ຊຸມເຈົ້າບໍ່ມັກຄອບຄົວຂ້ອຍ ຢາກເວົ້າໃຫ້ ບໍ່ໄດ້ເຮັດຫຍັງ ຄືຂ້ອຍບໍ່ກິນກາແຟອາເມຊອນນີ້ ຂ້ອຍກິນກາແຟຊອງນີ້ ກໍເວົ້າໃຫ້ຂ້ອຍ ກໍຂ້ອຍບອກເດ້ ຂ້ອຍບໍ່ມີເງິນ ຂ້ອຍບໍ່ມີເງິນຄືຕະກີ້ ຕະກີ້ຂ້ອຍກິນແທ້ ມື້ລະແກ້ວສອງແກ້ວ ດຽວນີ້ຂ້ອຍກໍກິນນານໆກິນທີ ອາທິດໜຶ່ງ ຫຼືວ່າ 2 ອາທິດກິນເທື່ອໜຶ່ງຫັ້ນນະພີ່ນ້ອງ. ພຸ້ນ ຄົນມາເຕັ້ນ ເປັນແນວນັ້ນ. ທຳໄມໄມ່ໄປກິນກາແຟອາເມຊອນ ນັ່ງແອຕາກເຢັນໆລະ? ເອົາ ສ່ຳນັ່ງແອ ຢາກໄປນັ່ງກໍນັ່ງໄດ້ເດ້ລະ ເຂົາບໍ່ໄດ້ຫ້າມເດ້ລະ. ແມ່ນບໍ່ມີເງິນຊື້ກິນ ເຂົາກໍໃຫ້ນັ່ງຮ້ານກາແຟ ຖ້າບໍ່ອາຍຄົນ. ຖ້າຊິຊື້ກິນກໍຊື້ໄດ້ຢູ່ດອກ. ຄົນເຮົານະ ມັນກໍບໍ່ຢາກກິນນີ້ແຫຼ້ວ ມັນບໍ່ມີ ມັນກໍບໍ່ຄິດຊິຢາກກິນ ວ່າຊັ້ນຊະ. ເກັບໄວ້ໃຫ້ລູກດີກວ່າ ລູກເພິ່ນນັບມື້ກິນບາດນີ້. ຄົນເຮົາມັນກໍຕ້ອງນຶກເຫັນລູກ ຄົນມີລູກມັນກໍນຶກເຫັນລູກ. ຂ້ອຍນະຈ້ຳແຈ່ວຂ້ອຍໄດ້ດອກ. ມັນເປັນແນວນັ້ນ ບໍ່ຕ້ອງມາເວົ້າໃສ່ກູດອກ. ຖ້າກູມີ ກູສັນຫາເອງ ຄືເລື່ອງການໂຮງຮຽນຄືກັນ. ຂອບຄຸນ FC ມີແຕ່ນ້ອງມົນ ມີແຕ່ພູດວ່າໄມ່ມີເງິນ ໄມ່ມີເງິນ ແລ້ວຈະໃຫ້ນ້ອງໄມ່ໄປໂຮງຮຽນ. ແມ່ນ ເອົາເປັນວ່າຂ້ອຍຍັງບໍ່ພ້ອມ ເອົາໄປຮຽນມື້ໃດກໍໄດ້ ຈົບ. ບໍ່ໃຫ້ເກີນປີໜ້າດອກ. ເອົາເປັນວ່າຂ້ອຍຍັງບໍ່ໄດ້ພ້ອມ ຂ້ອຍເວົ້າສ່ຳນີ້ເນາະ. ບໍ່ເວົ້າເລື່ອງເງິນຊະ ຖ້າວ່າໄມ່ມີເງິນ ຫຍັງກໍມາເວົ້າ ຫຍັງກໍຮຽນໂຮງຮຽນຟຣີ ໂຮງຮຽນລັດຖະບານກໍຕ້ອງຊື້ຊຸດ ຊື້ສະໝຸດ ຊື້ ອ້າວ ແມ່ນ ຫຼືລັດຖະບານໃຫ້ມຶງບໍ? ມຶງເອົາລູກມຶງໄປຮຽນໜັງສື ລັດຖະບານໃຫ້ມຶງບໍ? ກູຊື້ເອົາໄດ໋ ລູກກູເຂົ້າໂຮງຮຽນແຕ່ລະໂຮງຮຽນ. ກູຊິບອກໄວ້ໃຫ້ ບໍ່ຕ້ອງມາເວົ້າປະຊົດກູດອກ ກູເວົ້າເລື່ອງຈິງອັນນີ້ຫັ້ນ. ກູຊື້ເອົາ ຊຸດໜຶ່ງກໍ 200-300 ບາດ. ຊຸດນັກຮຽນນະ ກໍໄມ່ໄດ້ຖືກໆ. ບັດນີ້ຫາ